ལ་དྭགས་ཌི་ཇི་ཊལ་ནེཊ་ཝརཀ་གི་སྒྲིག་རིམ་གཟིགས་མཁན་ལྷན་རྒྱས་ལ་ཇུ་ལེ། ད་ལན་ནི་ལ་དྭགས་སི་གནས་ལུགས་དང་མཉམ་པོ་ང་དབྱངས་ཅན་སྒྲོལ་མ། ཨོག་ཊོ་བར་ཚེས་20ཚུགས་པ་ཀོ་ཝིཌ་19ནི་གནས་ལུགས་ཀུན་ལ་དྭགས་སི་ནང་ང་འཇོག་སྟེ་སོང་སྟེ་ཡོད་དེ་ནོག། ཀོ་ཝིཌ་19ནི་ནད་པ་རྒྱལ་ཅེས་སི་ཚད་184ཀ་སླེབས་ཏེ་ཡོད་དེ་ནོག། གླེ་ནང་ང་182དང་ཀར་གིལ་ལི་ནང་ང་190ཡོད་དེ་ནོག། ཨོག་ཊོ་བར་ཚེས་20ཞག་ག་ཀོ་ཝིཌ་19ནད་པ་86རྒྱལ་ཏེ་ནོག། གླེ་རྫོང་ནི་ནད་པ་75དང་ཀར་གིལ་རྫོང་ནི་ནད་པ་11ཐེབས་ཏེ་ནོག། ཀོ་ཝིཌ་19ནད་པའི་གྲངས་ཀའང་བྲིས་ཏེ་841ཚུགས་པ་སླེབས་ཏེ་ཡོད་དེ་ནོག། ལ་དྭགས་རང་སྐྱོང་ཚོགས་པའི་འདེམས་བསྐོའི་ཕིའ་གྲ་སྒྲིག་ཀུན་ཆ་ཚང་གྲུབ་སྟེ་ཡོད་དེ་ནོག། ཨོག་ཊོ་བར་ཚེས་22སི་ཞག་ག་འོས་ཤོག་ཀུན་སལ་ཅེས་ཨིན་ནོག། གོ་གནས་26གི་ཕིའ་རེ་ལྟོས་པ་99འི་འདེམས་བསྐོའི་འགྲན་ཡ་མཛད་ཅེས་ཨིན་ནོག། འོས་ཤོག་སལ་མཁན་བསྡོམས་89788ཡོད་དེ་ནོག། ལ་དྭགས་རང་སྐྱོང་ཚོགས་པའི་འདེམས་བསྐོའི་ཕིའ་གཙོ་གཞུང་ངི་ནང་ངི་བློན་ཁོངས་སི་བློན་པོ་གཞོན་པ་ཇི་ཀིར་ཤན་རེ་ཌི་འདེམས་བསྐོའི་ལས་འགུལ་ཧྲུལ་ལ་མཛད་དེ་ནོག། གཟའ་སྤེན་པའི་ཞག་ག་ཨོག་ཊོ་བར་ཚེས་18དི་ཞག་ག་ནུབ་རའི་ཡུལ་ལྗོངས་སི་ནང་ཁོང་ངི་འདེམས་བསྐོའི་ལས་འགུལ་ཧྲུལ་ཏེ་ནོག། ཡང་གཟའ་ཟླ་བའི་ཞག་ག་གླེ་ནང་ང་གསལ་སྤེལ་ཚོགས་པ་ཞིག་འབོད་ད་མཛད། हम यूटी बनाया विकास के रास्ते पे ले जाने के लिए, रोड कनेक्टिविटी अच्छे स्पीड से शुरू किया है। कल मैं जा रहा था, बहुत जगह रोड्स, पक्का रोड्स का निर्माण बहुत जगह शुरू हो गया। वैसा ही एयर कनेक्टिविटी मैं बताया था, पावर connectivity, tele connectivity, 54 cell का टावर्स का निर्माण हो रहा है। जरूरत पड़े तो उसको जितना चाहिए उतना बढ़ाएंगे, स्पेशल फंड देके। पूरा एरिया में टेली कनेक्टिविटी का भी काम करेंगे। इसके साथ education connectivity, health connectivity होना चाहिए। इसके बाद जब tourist connectivity, automatic आप लोग आएंगे। बहुत जगह टूरिस्ट डेवलपमेंट करने का मौका है, इसका पूरा पूरा भारत सरकार ध्यान देंगे। मैं फिर बाद में आऊँगा, बाद में आकर पूरा, अभी इलेक्शन है इसलिए कोई अधिकारियों से मिल नहीं पा रहा हूँ इलेक्शन कोड के कारण। नेक्स्ट टाइम जब भी आऊँगा, पूरा अधिकारियों से मिलकर रिव्यू करेंगे। पूरा डेवलपमेंटल का स्पीड पकड़ने के लिए पूरे अधिकारियों से मिलके जो भी अभी एडमिनिस्ट्रेशन में और डेवलपमेंट करना है, पुलिस का बढ़ाना है, ऑफिसर्स का नंबर बढ़ाना है। अगर लगभग 5000 नौजवानों को हम एम्प्लॉयमेंट देने वाला है इस एरिया में, सभी पुलिस से मिलके 5000 का हमारा टारगेट है। 5000 गवर्नमेंट एम्प्लॉयज़ इस एरिया के नौजवानों को देंगे। इसके बाद जो भी सेल्फ एम्प्लॉयमेंट का हो, वैसा ही अलग अलग काम हमारा नरेंद्र मोदी जी का मन में है। एक बार कोरोना खत्म होने के बाद फिर एक बार प्रधानमंत्री से बैठ के, गृह मंत्री से बैठ के इस लद्दाख का विकास के लिए हम पूरा एक्शन प्लान बनाएंगे। ལ་དྭགས་རང་སྐྱོང་ཚོགས་པའི་འདེམས་བསྐོའི་གསལ་སྤེལ་ས་གནས་སི་ནང་ང་ཨ་ཟར་རེ་ལྟོས་པ་ཚེ་དབང་ནོར་བུའི་གླེ་ནང་ང་གསལ་སྤེལ་ཚོགས་པ་ཞིག་འབོད་ད་མཛད་དེ་འདེམས་བསྐོའི་ཁ་ཆད་ཀུན་སྤེལ་ལ་མཛད། ཚང་མ་ལ་ཇུ་ལེ། དེ་ནས་དེ་རིང་ང་ཚེ་དབང་ནོར་བུ་གསལ་སྤེལ་ཀོན་སི་ཊི་ཅུ་ཨེན་སི་ཨིན་ཌི་པེན་ཌེནཊ་རེ་ལྟོས་པ། ང་རང་མཉམ་པོ་དེ་ནས་ཨ་ཅོ་གསལ་སྤེལ་ལི་བི་ཌི་སི་ཨ་ཅོ་ཚེ་རིང་ཕུན་ཚོགས་ལེ། ཡང་དེ་མིན་པ་ཨ་ཅོ་དབང་ཕྱུག་ཨ་ཅོ་བསོད་ནམས་ཨ་ཅོ་ཕུན་ཚོགས་ཀུན་དེ་ནས་ཡོང་ཅེས་ཅན་ནི་ཨི་ཧིལ་ཀའུན་སིལ་ལི་ཨི་ལེག་ཤན་ནི་ནང་ང་ཞེ་ཅི་ཟུག་རེ་ཡོད་ཅི་འདོད་པ་རེ་ཡོད་དེ་ཚང་མ་མེ་ནི་ཕེསི་ཊོ་དེ་རིང་མངོན་བཅུག་ཅེས་ལ་པྲེས་ཀ་ལབ་གླེ་བརྒྱུད་དེ་དེ་ནས་ང་ཞེ་མེ་ནི་ཕེསི་ཊོ་ཁེ་ནང་ཨི་ཀ་ནས་ཤད་ད་ལ་མཇལ་ཡིན་ལེ་ཇུ་ལེ། དེ་ནས་ང་ཞེ་མེ་ནི་ཕེསི་ཊོའི་ནང་ས་ག་སང་གོ་མ་རང་ཁེ་ནང་ང་ཞེ་སིགས་ཤེ་ཌུལ་ཡིན། དེ་ནས་སིགས་ཤེ་ཌུལ་བོ་ཁེ་ནང་ང་ཞེ་ད་དེ་ཟུག་ཞིག་ཨིན་ཌི་པེན་ཌེནཊ་ནི་ཟུག་ཞིག་ཡིན་ནོག། ཨིན་ཌི་པེན་ཌེནཊ་ཅིག་སོང་པ་སང་དེ་ནས་ཁེ་ནང་ང་ཞེ་སིགས་ཤེ་ཌུལ་ཁོངས་སུ་བཏང་ཟེར་ཉན་ཅེས་ཞིག་ཡོད་དང་མེད་ཀྱག། དེ་ནས་སིགས་ཤེ་ཌུལ་སྐོར་ལ་ངས་ཁེ་ནང་དེ་ན་ཨི་ཟུག་པོ་ཡིན། དེ་ནས་ངས་ཨེ་པེགས་བོ་ཌི་ནང་མཉམ་པོ་ཡིན་ལེ། ཅི་ཟེར་ན་ང་རི་ཨི་ཟུག་པོ་ཡིན་བསམ་པ་ཡིན་གི་སིགས་ཤེ་ཌུལ་ཁེ་ནང་ང་སིགས་ཤེ་ཌུལ་ལ་ཁེ་ནང་དེ་རིང་དབུགས་བཞུགས་སེ་ཡོད་ན་དེ་བོ་ཁེ་ནང་ཨེ་པེགས་བོ་ཌི་ཞེས་སེ་བཞུགས་སེ་ནོག་བསམ་རག་ལེ། དེ་ཕི་ཁེ་ནང་ངས་ཁེ་ནང་ ཨ་གར་ང་ཨེ་ལེག་ཊ་ཆ་ན་ཁེ་ནང་ཐོ་རེ་ཁེ་ནང་ང་ཏང་ཟླ་གཅིག་གི་ནང་ཀོ་ཁེ་ནང་ང་ཏང་སིགས་ཤེ་ཌུལ་ལི་ཕི་ཡ་ཁེ་ནང་ང་ཏང་སྤེ་ར་འགྲུལ་ཅེས་ཟེར་ནོག་ཧ་ལེ། ཏེ་ན་ཁེ་ནང་ཨེ་པེགས་བོ་ཌི་ཡ་ཇབ་བི་ཁེ་ནང་ང་ཞེ་ཟ་རུ་རད་ཆེན་ཏེ་ནེ་ང་ཁེ་ནང་ཧ་མེ་ཤ་ཁེ་ནང་ཨེ་པེགས་བོ་ཌི་ཁེ་ནང་སད་ཏང་ཅེས་སི་ཁེ་ནང་ང་ཞེ་ཨི་ཟུག་ངེ་ཨི་ཟུག་ཏང་ཨིན་ལེ། ངེ་ཁེ་ནང་གོ་མེན་སྐུལ་བོ་ཁེ་ནང་ཨབ་གྲེཌ་ཅོ་ཅེས་ཕི་ཡ་ཁེ་ནང་ངེ་ཀ་ཟུག་ཨི་ཟུག་ཞིག་ཅོ་གོས་ན་ཅི་སི་ཊེབ་ཞིག་ནེན་གོས་ན་ནེན་ནེ་ཁེ་ནང་ངེ་ས་སྤོལ་གོ་མེན་སྐུལ་བོ་ཁེ་ནང་སྔན་ལ་ཀ་ཟུག་ཞིག་ཡོད་པིན། ང་ཅ་ཆུང་ཅ་ན་ས་སྤོལ་གོ་མེན་སྐུལ་བོ་ཁེ་ནང་མ་དྲག་པེག་ཐེ་རུག་པིན། ཏེ་ན་ཙོགས་ཡང་ངེ་ཏེ་བ་སང་ངེ་དྲག་ག་ཅོས་སེ་ཏན་ཅེས་སི་ཁེ་ནང་ངེ་མི་མང་ཚང་མ་རེ་བ་ཕུལ་ལེ་ནེ། ཏེ་བ་ཅེས་སི་ཁེ་ནང་ངེ་ཁེ་ནང་པུ་ར་ས་སྤོལ་བི་ལོག་ཨིན་ན་ཁེ་ནང་ཨིན་ཌས་ཊི་རི་ཡལ་ཨེ་རི་ཡ་ཨི་ཟུག་ཅོ་ཅེས་སི་ཕི་ཡ་ཨིན་ཌས་ཊི་རི་ཡལ་ཨེ་རི་ཡ་ཕི་ཡ་ལེནཌ་ཨེ་ལོ་ཀེ་ཤན་བོ་ཁེ་ནང་ངེ་ཨིན་ན་ཡོད་ཡ་ལེ། ཏེ་བོ་ཁེ་ནང་ཏེ་ཕི་ཡ་ཁེ་ནང་ངེ་ཏན་ཏན་ཁེ་ནང་ངེ་ལས་ཅོ་ཅེས་ཨིན། ཏེ་ནེ་ཡུ་ཁེ་ནང་ཨི་ཟུག་ཚང་མེ་ཁེ་ནེ་ཡུཐ་གུན་ནི་ཁེ་ནང་ཌི་མཱནཌ་ནང་ཡོད་པིན། ཏེ་ནེ་ང་ཏི་ཨི་ཟུག་ག་ཁེ་ནང་ས་སྤོལ་ལ་ཁེ་ནང་ཨི་ཟུག་ཇ་ག་གོས་སོག་ཀ་ཀ་ཁེ་ནང་ང་ཞ་ང་ཏང་ཨིན་ཌས་ཊི་རི་ཕི་ཡ་ཁེ་ནང་ང་ཏང་ཨི་ཟུག་ཞིག་ཨིན་ཌས་ཊི་རི་ཕི་ཅེས་ཞིག་ཅིག་ཅིག་འདོད་པ་ཞིག་ཡོད་ན་ཏེ་ནེ་ཁོ་ཨ་ཁེ་ནང་ཏེ་ཀ་ཇ་ག་གོ་ཤེས་སི་ཨི་ཟུག་ཕི་ཡ་ཁེ་ནང་ངེ་ཁེ་ནང་ལས་ཅོ་ཅེས་ཨིན་ཡ་ལེ། ཏེ་ནེ་ཀོ་ཤིས་ཅོ་ཨིན་ཅི་མ་ལ་ཀ་ཟུག་ཞིག་ཁང་པ་རེ་རེ་ན་རེ་རེ་ཁེ་ནང་ངེ་རོཌ་ཨི་ཟུག་ཅོ་ཅེས་སི་ཨི་ཟུག་ཅོ་ཨིན་ཡ་ལེ། རོཌ་ཁེ་ནང་ལེབ་ཅུག་ཨིན་ལེ། ཏེ་བོ་མེན་པ་ཁེ་ནང་ང་ཏང་ཆུའི་པྲོབ་ལེམ་ཨིན་ནོག་ལེ། དག་ས་ཏེ་ན་རོཌ་ཙོགས་ལ་ཆུའང་ཁེ་ནང་ང་ཞེ་ཁང་པ་ལེབ་བ་མེད། ཏེ་ནེ་ཆུའང་ཁེ་ནང་ང་ཞ་ཟ་རུའང་ཁེ་ནང་ཤ་དམ་ཁུ་རེ་སྐྱ་བ་སེ། ཏེ་ནེ་ཨི་ཙོགས་ཨི་ཟུག་གུན་ཁེ་ནང་ངེ་ཁེ་ནང་ང་རང་ཇུང་ཁན་བོ་ཡ་ལེ་ཇུང་སེ་ཡོད་ཅེས་པེ་ཅེས་སི་ང་ཏི་ཟུག་སྤེ་ན་ཞེན་ཡོད་ཅེས་པེ་ཅེས་སི་ཁེ་ནང་ངེ་ཏན་ཏན་ལ་ཁེ་ནང་སུའང་ཁེ་ནང་ཨི་ཟུག་ཞིག་ཁེ་ནང་ཇུང་མང་གོ་སང་ས་མི་རག་ངེ་ཇུང་ནའོ་ཁེ་ནང་ངེ་ཨི་ཟུག་ཨིན་མེ་ནི་ཕེས་ཊོ་ཨིན་མེ་ཟུག་མེན་མེན་ཚང་མ་ཨིན་ཡ་ལེ། ཚང་མ་ལ་ཇུ་ལེ། ཨོག་ཊོ་བར་ཚེས་22སི་ལ་དྭགས་རང་སྐྱོང་ཚོགས་པའི་འདེམས་བསྐོ་ཕྱི་གསལ་ནང་གསལ་ཆ་ཅེས་ལོ་སྐྱེལ་ཐུབ་པ་ཅོ་ཅེས་ལ་འདེམས་བསྐོའི་དཔོན་པོའི་ཕྱོགས་ནེ་གྲ་སྒྲིག་གུན་མ་དམ་པོ་མཛད་དེ་ནོག། འི་སྐོར་ལ་རྫོང་དཔོན་ས་ཅིན་ཀུ་མ་རིས་འི་ཟུག་མོལ་ལ་མཛད། जिस दिन इलेक्शंस होंगे उस दिन म्युनिसिपल लिमिट, जो सिटी का म्युनिसिपल लिमिट है, नगर पालिका का जो एरिया है, उसमें जितने भी पोलिंग स्टेशंस हैं उनके 100 मीटर की रेंज में, 100 मीटर की रेंज में जो भी रेस्टोरेंट्स वगैरह हैं, बार्स वगैरह हैं, ईटरीज हैं, टी शॉप्स हैं, ये सारी 100 मीटर की रेंज में बंद रहेंगी। और जितने ग्रामीण क्षेत्र हैं यानी रूरल एरियाज हैं, वहाँ इलेक्शन वाले दिन यानी 22 तारीख को 200 मीटर के रेंज की जितने भी ऐसे दुकानें होंगी वो बंद रहेंगी। उसके साथ साथ क्या है कि जितना भी मतलब परमिशंस पॉलिटिकल पार्टीज़ को मिली हुई थी उनके व्हीकल की, वो सारी परमिशंस जो हैं वो मतलब एक तरीके से ख़त्म। आज शाम 4 बजे के बाद कोई भी पॉलिटिकल पार्टी की गाड़ी अगर घूमती हुई हमें मिलती है झंडे वगैरह के साथ या कैंपेन करते हुए, तो उनके खिलाफ कार्रवाई की जाएगी। उसके साथ साथ क्या है कि 22 तारीख के दिन, जिस दिन चुनाव होगा, वोट पड़ेंगे, उस दिन के लिए अगर उनको घूमना है तो उनके सिर्फ कैंडिडेट या फिर उनके जो authorised election agent हैं, उनको परमिशन के लिए आज या कल अपने लोकल एसडीएम या फिर एडीएम के पास अप्लाई करना है और वो देंगे। तो सिर्फ और सिर्फ उन्हीं को मिलेगा जो कैंडिडेट्स हैं या फिर जो उनके ऑथराइज्ड एजेंट हैं। और उसके साथ साथ क्या है कि पाँच जो मतलब चार से अधिक लोग हैं, ठीक है ना, उन पे बैन रहेगा। वैसे भी मतलब हम 144 पहले से ही लगा हुआ है कोविड के टाइम का, पर इलेक्शन के टाइम पे थोड़ा चीज़ें ज़्यादा वो हो जाती हैं, सख्त हो जाती हैं। तो चार लोगों से ज़्यादा अगर कहीं भी इकट्ठा मिलेंगे तो उस धारा 188 में, आईपीसी की जो धारा है, उसमें उनके खिलाफ कार्रवाई की जाएगी। बाकी सभी से यही है कि इलेक्शन की सीरियसनेस को समझते हुए सभी लोग जो भी आदेश निकला है उसका ज़रूर से ज़रूर पालन करें, खासकर पॉलिटिकल पार्टीज से है, क्योंकि मैं भी रात में राउंड मारता हूँ, एसपी साहब भी मारते हैं और जितने भी हमारे इन्फोर्समेंट ग्रुप्स हैं वो भी मारते हैं, ठीक है। तो अगर हमें कोई भी ऐसा वायलेशन मिलेगा तो स्ट्रिक्टेस्ट पॉसिबल जो एक्शन होगा वो लिया जाएगा। ལ་དྭགས་རང་སྐྱོང་ཚོགས་པའི་འདེམས་བསྐོའི་ལས་འགུལ་ཧྲུལ་ཅེས་སི་དུས་ཚོད་ཨོག་ཊོ་བར་ཚེས་20ཕི་ཏོག་གི་ཆུ་ཚོད་4ཀ་ཚར་ཏེ་ནོག། འདེམས་བསྐོའི་ལས་འགུལ་ཧྲུལ་ཅེས་སི་ནང་བ་ཨེས་ཌི་ཨེམ་བརྒྱུད་དེ་ཐོབ་སྟེ་ཡོད་མཁན་གུན་མེད་མཁན་འདེམས་བསྐོའི་དཔོན་པོས་ཅོ་མཛད་དེ་ནོག། སྲིད་དི་སྡེ་བི་ཇེ་པི་ཀོང་རེས་དང་ཨབ་གུན་ནིས་འདེམས་བསྐོའི་ལས་འགུལ་ཞི་བདེ་དང་མཉམ་པོ་ལུས་ཏེ་ནོག་མོལ་ཏེ་བསྟོད་ད་མཛད། དེ་རིང་ངའི་ཀོང་རེས་པར་ཊི་ཕྱོགས་ནས་དེ་ནས་ཁ་སྐར་ལོ་ཝར་ལེ་ཀེམ་པེན་པོ་དེ་རིང་སྐ་རའི་ཀོ་མུ་ནི་ཊི་ཧོལ་ལི་ཀ་མཇུག་པོ་ང་ཏང་རྡུ་མ་ཟད་པིན་ཇུ། དེ་ནས་ཀ་ཐོན་ཏེན་ཇུ། ཨི་ཀེམ་པེན་པོ་མ་ཨིད་ཚིམས་པོ་དང་མ་བདེ་མོ་སོང་། གྲ་སྒྲིག་གུན་བདེ་མོ་སོང་། མི་མང་གུན་རྒྱལ་ལ་ཐུགས་ས་ཟད། མི་མང་གུན་ནི་ཞལ་ཏ་རྒྱལ་ལ་ཅོས་སེ་ཉན་ན་ཟད། དེ་ནས་ད་ལ་ནས་ཀེམ་པེན་པོ་བདེན་པ་ད་གཞུང་སི་གྲ་སྒྲིག་པའི་ཟེར་ན་ཨི་ལེག་ཤན་ཀོ་མི་ཤ་ནར་དབུ་མཛད་དེ་སུ་ཌི་སི་སཱབ་དབུ་མཛད་དེ་དེ་ནས་བདེ་མོ་དེ་ནས་ཀོན་ཌག་བདེ་མོ་སོང་། ཅང་རྙོག་དྲ་མ་བིང་། མི་མང་ཚང་མ་ཧ་གོ་སྟེ་ད་ལ་ནས་འདེམས་ཁོངས་པོ་དེ་ནས་མ་ནས་ང་ད་མ་ནས་ཨ་ཟུག་ཞིག་ཡོད་ཚུལ་ལ་མ་དགའ་དགའ་སྐྱིད་སྐྱིད་ནས་མཉམ་པོ་མི་ཚང་མ་དེ་ནས་རེ་ལྟོས་པ་ཚང་མས་རྙོག་དྲ་མེད་པའི་བདེ་མོ་སྐྱོད། ཀ་ནའང་དེ་ནས་གནས་སྐབས་ཤིག་བཙོག་པོ་ཞིག་མ་བིང་། དེ་ནས་ཨི་ཨི་ལེག་ཤན་ཀེམ་པེན་པོ་མ་བདེ་མོ་ལུས། ང་ཏང་ཅང་ཟེར་རྒྱུ་མ་ཡོང་ང་འཛིང་མོ་མ་ཆ། བདེ་མོ་ལུས། ཏེ་ནེ་མི་མང་སི་ཡང་མ་རྒྱལ་ལ་ཅོས་ཏེ་ཨི་ལེག་ཤན་ཀེམ་པེན་པོ་ཁོང་ནི་སན། ཏེ་ནེ་ང་རེ་བ་རག་མི་ཚང་མའི་བསམ་པ་རྒྱལ་ལ་སལ་ཏེ་བོཊ་སལ་ཨིན་ཐོ་རེ་22 ཏ་རིག་ག་ལེ། ལ་དྭགས་དབུས་གཞུང་ངི་གཞུང་ཚིགས་རི་ཕྱོགས་ནེ་ཨོག་ཊོ་བར་ཚེས་21གི་ཞག་ག་པུ་ལིས་སི་ཞག་སི་ཡ་མཛད་དེ་ནོག། རྫོང་ངི་པུ་ལིས་ལའིན་ནི་ཀ་མཛད་སྒོ་ཞིག་གྲ་སྒྲིག་མཛད་དེ་ནོག། ཡུལ་དོན་ལ་གྲོངས་ཁན་གུན་ལ་དད་གུས་ཞུ་བ་མཛད་དེ་ནོག། ལེབ་ཊེ་ནེན་གོ་ཝར་ནར་ཨར་ཀེ་མ་ཐུར་སྐུ་མགྲོན་སི་ཚུལ་ལ་ཐུགས་ས་མཛད། ཡང་སྐུ་ཞབས་མ་ཐུར་རིས་མེན་ཏོག་ཕུལ་ལིན་ཞིག་ཡུལ་དོན་ལ་གྲོངས་ཁན་གུན་ལ་དད་གུས་ཞུ་བ་མཛད། अपनी स्पीच में ऑलरेडी कवर करा है। ये लद्दाख पुलिस के लिए, यूनियन टेरिटरी के लिए एक हिस्टोरिक डे है। जिस तरह से पूरे देश में पुलिस फोर्स को इज्जत दी जाती है, उनकी हौसला अफजाई की जाती है, वही रिस्पेक्ट, वही हौसला अफजाई यहाँ पर भी हमने करने की कोशिश करी है और यही हर साल जारी रहेगा। और सर, आपने अपने स्पीच में एक और अहम चीज़ की जिक्र की कि जो मार्टियर्स को रिमेंबर करने के लिए एक बहुत बड़ा कदम उठाने जा रहे हैं। आने वाले वक्त में क्या स्थिति रहेगी सर? देखिए, ये तो पूरे देश का ही निर्णय है, प्रधानमंत्री जी का आदेश है कि हमारे मार्टियर्स को हमेशा हमें याद रखना है। ये प्रधानमंत्री को बोलने की भी आवश्यकता नहीं थी। मुझे तो लगता है कि हर समाज को, हर गवर्नमेंट को ये अपने आप ही करना चाहिए और इसीलिए मैंने ओपनली बोला कि ये हमें करना चाहिए। आज की लिस्ट जो पढ़ी गई, उसमें पांच लद्दाख के मार्टर्स हैं। उन पांचों को जो ड्यू उनकी इज्जत है, जो उनकी हौसला अफजाई है, जो समाज को रिस्पेक्ट उनको देनी है, वो हमें करना चाहिए। और इसके लिए मैंने आज एक महीने की डेडलाइन फिक्स करी। लद्दाख के अवाम के लिए कोई पैगाम सर? देखिए, ये मौका लद्दाख के लोगों के लिए, बल्कि पूरे देश के लोगों के लिए ही कि पुलिस आपके लिए है, पुलिस आपकी मदद के लिए है। पुलिस के साथ रहें, पुलिस की मदद करें और पुलिस आपके साथ हमेशा है। Thank you. ཨིན་ན་དང་ཉམ་པོ་ད་ནི་ལ་དྭགས་སི་གནས་ལུགས་ཀུན་ཐོན། སྟིང་མ་ཡང་སྒྲིག་རིམ་གྱི་ཁུ་ཏེ་མཇལ་ཨིན། ཏེ་ཏེ་ཚུགས་པ་དགོངས་པ་སལ། ཇུ་ལེ།